ܘܠܐ ܐܗܐ ܡܢ ܡܕܝܢܬܐ ܐܪܒܝܠ ܦܠܛܚ، ܟܕ ܐܙܚ ܕܗܘܟ. ܐܬܘܪ̈ܝܐ ܕܝܢ ܚܙܡܢ̈ܐ ܕܪܒܝ ܟܫܐ ܐܬܝܐ ܝܢܐ ܠܒܘܠܢ ܕܗܘܟ. ܚܙܚ ܐܬܘܪ̈ܝܐ. ܐܢܝ ܡܘ ܝܢܐ، ܕܝܪܐ؟ ܠܐ، ܐܬܘܪ̈ܝܐ. ܟܠܚ ܠܐ. ܟܠܚ ܠܐ. Развалины старины. Вот отсюда, если можете, то поднимайтесь. ܪܒܝ ܩܫܐ، ܐܝ ܟܬܝܒܬܐ ܕܣܢܚܪܝܒ ܢܫܝܩܘܢ، ܗܕܪ ܢܫܩܢ. ܢܨ ܡܙܡܘܪ̈ܐ، ܬܟܣܬ ܡܙܡܘܪ̈ܐ، ܬܟܣܬ. ܠܐܟܐ ܟܠ ܟܬܝܒܬܐ ܕܣܣܐ. ܗܐ، ܪܒܝ ܩܫܐ، ܫܩܘܠ ܡܢܝ، ܫܩܘܠ. ܫܩܘܠ ܟܠܗ. ܫܩܘܠ، ܫܩܘܠ، ܫܩܘܠ ܦܟܝ، ܫܩܘܠ. ܟܠܗ ܡܥܢܐ ܕܝ ܡܢ ܒܝܕܝ. ܠܐܟܐ ܝܠܗ ܐܚܟܝ ܚܕ ܣܗܡܐ ܒܫܡܝܛܐ ܝܢܐ. Тут вся клинопись. Клинопись всё. Рубен снимает. Клинопись. Всё сломано, разбито. Стирают историю с лица земли. Рисунки, барельефы. Ничего не осталось. Вот ассирийская клинопись. Тысячи лет было сохранено. Сейчас всё ломают, уничтожают. ܪܒܝ ܬܐܒ ܡܢ ܒܚܫܚ ܠܗ، ܟܠܚ ܠܐܟܐ ܚܪܬܐ ܕܚܠܐ ܝܥܢܝ، ܕܘܢܝܐ ܡܘܬܐ ܚܝܐ ܝܠܗ. ܚܙܝ، ܗܕܝ ܬܡܐ ܚܙܝܬܘܢ، ܫܟܠܐ ܕܡܠܟܐ ܕܘܠܗ ܪܘܒܢ، ܚܙܝ ܫܡܝܛܘܢ، ܗܐ؟ ܚܙܝ، ܕܘܠܗ ܫܘܦܐ ܕܟܘܣܝܬܐ. ܚܙܝ، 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 ܕܘܠܗ ܗܕܟܐ ܒܣܝܩܐ ܕܝܠܗ ܟܘܣܝܬܐ، ܗܕܟܐ ܒܨܠܝܐ. ܚܙܝ. ܕܝܠܗ ܪܡܬܐ. ܐܗܐ ܟܠ ракушник ܝܠܗ، ܠܐ؟ ܗܝ. ܐܗܐ ܟܠ ракушник، мягкая порода. ܗܝ، ܗܝ، ܗܝ. جلد поддаваться вот разрушение. ܒܠܟܐ ܕܫܡܝܛܘܢ ܩܕ ܬܫܥܝܬܢ ܡܟܡܝ ܠܗ، ܒܠܟܐ ܕܐ ܚܕ ܡܢܕܝ ܕܐ ܪܒܝ ܩܫܐ ܬܚܡܘܢܢ، ܚܕ ܡܢܕܝ ܕܐ ܒܠܟܐ ܕܐܢܝ ܐܢܫ̈ܐ ܩܕ ܒܐܬܝܐ ܝܢܐ ܠܐܟܐ. ܐܢܝ ܕܗܘܝ ܫܡܝܛܐ ܠܘܒܠܐ. ܗܝ ܟܘܕܢܐ ܚܕ ܩܛܥܐ ܗܘܝ ܠܗ ܫܩܝܠܐ ܡܢܝܗܝ ܠܘܒܠܐ. ܗܐ. ܐܢܐ ܠܘ ܒܥܝܬܢ ܒܘܫ ܪܒܐ ܡܢ ܕܐܢܝ ܕܚܫܚ ܠܝ. ܓܘ ܚܘܠܡܢܐ ܝܗܘܐ ܩܕ ܬܬܡ ܗܘܐ ܒܚܙܡ ܗܘܐ ܠܗ. ܕܘܠܗ ܫܘܦܐ. ܗܝ، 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 ܕܘܠܗ ܗܝ. ܫܘܦܐ ܕܚܕ. ܗܝ، ܗܝ، ܗܝ. ܫܘܦܐ ܦܝܫܐ. ܓܘ ܚܘܠܡܢܐ ܝܗܘܐ ܩܕ ܬܬܡ ܗܘܐ ܚܙܡ ܗܘܐ ܚܙܝ ܚܦܝܪܘܢܐ. ܚܦܝܪܘܢܐ. ܚܪܬܐ ܚܘܬܐ ܡܢ ܡܛܪܐ ܩܪܬܐ ܦܘܚܐ ܟܠ. ܟܠ ܢܩܝܪܐ ܝܢܐ. ܗܝ. ܬܡܐ ܕܟܘܪܣܝ ܕܡܠܟܐ ܝܠܗ، ܐܚܟܝ ܐܢܐ ܙܕܝ ܠܗ ܘܪܢ ܩܫܐ ܣܡܢܐ ܘܒܪܐ. ܕܐܡܪ ܚܕ ܡܢܕܝ ܪܒܢ. ܡܘܕܝ ܝܠܗ ܪܓܫܬܘܟ ܐܕܝܘܡ ܝܘܡܐ ܝܘܬ ܓܘ ܚܕ ܕܘܟܬܐ ܕܡܠܟܐ ܣܢܚܪܝܒ ܒܥܕܢܐ ܒܥܝܬ ܥܒܕ ܗܘܐ ܠܗ ܚܕ ܘܕܐ ܐܚܪܢܐ ܠܫܝ. ܟܬܢ ܚܕ ܚܘܠܡܐ ܗܘܐ ܩܕ ܒܬ ܐܬܚ ܗܘܐ ܠܐܟܐ، ܒܬ ܥܒܕܚ ܗܘܐ ܥܠ ܒܪܟܬܐ ܕܩܕܝܫܘܬܐ، ܡܢ ܒܬܪ ܗܕܐ ܒܬ ܐܬܚ ܗܘܐ ܒܚܙܚ ܗܘܐ ܠܐܢ ܕܬܩܐ ܐܝܟܐ ܕܡܠܟܐ ܕܐܒܗܬܐ ܕܝܢ ܐܬܘܪܝܐ ܗܘܝܐ ܝܢܐ ܘܐܗܐ ܫܒܝܩܐ ܝܢܐ ܟܬܝܒܬܐ ܕܣܣܐ. ܐܝܢܐ ܝܐ ܥܕܢܐ ܒܐܬܝܐ ܝܠܗ ܝܐ ܐܢܫ̈ܐ ܟܘܕܢܐ ܚܕ ܩܛܥܐ ܠܐ ܒܠܝܩܐ ܓܢܗ، ܝܐ ܕܠܐ ܐܝܬܢ ܐܢܫ̈ܐ ܠܐ ܚܫܝܚܐ. ܠܐ ܚܫܝܚܐ، ܚܡܪܐ ܝܢ ܚܡܪܐ ܩܕ ܟܘ ܒܥܝܢܐ ܡܟܡܝ ܠܗ ܫܝܦܝ ܠܗ ܬܫܥܝܬܐ ܕܝܢ. ܪܒܝ ܩܫܐ ܚܙܝܐ ܠܗ، ܪܒܝ ܩܫܐ ܡܘ ܚܙܐ ܠܘܟ ܬܡܐ ܡܢ ܐܝܐ ܝܠܗ ܚܕܐ ܟܘܣܝܬܐ، ܚܙܝ ܫܟܠܐ ܕܡܠܟܐ ܝܠܗ ܕܡܘܕܝ، ܘܕܘܠܗ ܠܐܟܐ ܦܝܫܐ ܡܢܗ ܫܘܦܗ، ܣܒܒ ܬܠܝܚܬܐ ܝܠܗ، ܫܡܥܝܬܘܢ. ܐܘܦܢ ܕܐܗܐ ܓܒܐ، ܐܘܦܢ ܕܐܗܐ ܓܒܐ ܪܒܝ ܩܫܐ، ܚܙܝ ܬܡܐ ܝܡܢ ܐܡܪ ܡܢ ܐܝܕܘܟ. ܕܘܠܗ ܐܘܦ ܐܢܐ ܐܝܢܐ. ܐܝܐ ܝܠܗ، ܚܙܝ ܠܗ ܚܕ ܡܠܟܐ ܩܒܘܠܐ ܝܠܗ ܢܘܩܪܬܐ ܘܟܬܒܬ ܠܗ ܚܕ ܡܢܕܝ ܒܘܬ ܕܐܗܐ، ܗܘ ܫܟܠܐ ܝܢ ܠܐܟܐ ܒܥܝܢܐ ܡܚܙܝܢܝ ܡܘܕܝ ܐܝܬܢ ܠܐܟܐ، ܡܘܕܝ ܝܠܗ ܗܘܝܬܐ، ܡܢܝ ܐܬܝܐ ܝܠܗ. ܐܘܦ ܕܘܠܗ ܠܐܟܐ ܐܝܬܢ ܫܘܦܢܐ ܬܠܝܚܐ. ܒܠܟܐ ܐܗܐ ܚܕ ܦܘܩܕܢܐ ܕܡܠܟܐ ܗܘܝܐ ܝܠܗ، ܚܕ ܡܢܕܝ. ܚܕ ܟܬܒܬܐ ܗܘܝܬ ܠܗ. ܕܘܢܐ ܫܘܦܦܐ ܕܐܩܠܐ. ܕܘܢܐ ܫܘܦܦܐ ܕܐܩܠܐ. ܐܩܠܐ ܝܠܗ، ܐܝ. ܐܩܠܐ. ܗܐ. ܐܘܐ ܚܕ. ܕܘܠܗ ܐܝܐ ܬܪܝ ܫܘܦܐ ܕܐܩܠܐ. ܕܘܠܗ. ܐܝܐ ܠܒܘܫܬܐ ܝܗܘܐ. ܕܘܢܐ ܠܐܟܐ ܦܝܫܐ ܡܢܗ. ܗܠ ܒܚܙܝܬܘܢ. ܐܗܐ ܐܢܫ̈ܐ ܚܦܝܪ̈ܐ، ܗܠ ܒܚܙܝܬܘܢ ܩܕ ܐܢܫ̈ܐ ܟܠܢ ܚܦܝܪ̈ܐ، ܩܕ ܡܚܪܒܝ ܠܗ، ܩܕ ܠܐ ܡܦܝܫܐ ܡܒܝܢܐ ܗܝܟ ܡܢܕܝ. ܐܝܢܐ ܗܠܒܬ ܐܢܐ ܡܢܕܝܢ̈ܐ ܟܠܗ ܦܝܫܐ ܝܢܐ ܟܬܝܒܐ ܓܘ ܟܬܒ̈ܐ، ܓܘ ܒܠܝܟ ܒܪܝܛܢܝܐ، ܓܘ ܓܪܡܢܝܐ، ܐܢܐ ܟܠܗ ܦܝܫܐ ܝܢܐ ܡܘܕܝܐ ܩܕ ܐܝܬ ܗܘܐ ܗܕܟܐ ܡܢܕܝ ܠܐܟܐ. ܘܗܠܒܬ ܚܕܟܐ ܠܘܒܐ ܝܠܗ ܟܘܪܣܝܐ ܕܡܠܟܐ. ܝܥܢܝ ܝܬܒ ܗܘܐ ܠܐܟܐ ܘܩܒܠ ܗܘܐ ܡܢ ܓܒ ܟܠ ܐܬܘܪ̈ܝܐ. ܡܘܕܝ ܒܥܝܬ ܡܢ ܓܒ ܕܟܠ ܐܬܘܪ̈ܝܐ ܪܘܒܢ؟ ܢܫܟܚ، ܠܐܢܝ ܟܐܦ̈ܐ ܐܝܕܢ ܡܬܚ ܥܠܝܗܝ، ܡܝܚܐ ܩܐ ܟܠܝܗܝ، ܘܡܢܢ ܒܬܪ ܐܢ ܐܬܝܢܐ ܒܐܠܦܐ ܐܬܝ ܠܐܟܐ، ܐܗܐ ܐܘܪܚܐ ܠܐ ܝܠܗ ܡܘܢܫܝܬܐ. ܗܝܟ ܠܐ ܛܠܝ ܠܝ ܕܡܥ̈ܐ ܕܥܝܢܝ ܡܘܣܝ. ܐܕܝܐ ܦܠܛ ܩܠܝ ܠܐܟܐ ܕܡܝ ܒܙܡܪܐ ܐܢܫ. ܒܙܡܪܐ. ܕܘܝ ܠܗ ܐܚܪܬܐ ܬܡܐ ܠܗ ܪܒܝ ܩܫܐ ܠܐ. ܐܝܢܐ ܟܠ ܦܠܛܘܢܐ. ܐܚܪܢܐ ܠܐ ܝܠܗ ܒܣ ܚܕ، ܠܐ ܝܠܗ ܒܣ ܬܪܝ، ܘܠܐ ܝܠܗ ܒܣ 10، ܟܠܢ ܓܘܕܢ̈ܐ، ܐܢܐ ܟܐܦܢ̈ܐ، ܐܢܐ ܐܝܣܪ̈ܐ، ܫܘܦܐ ܡܒܝܘܢܐ ܝܠܗ ܦܝܫܐ ܝܠܗ، ܐܝܢܐ ܫܟܠܐ ܫܩܝܠܐ ܝܢܐ. ܚܕ ܡܢܕܝ ܐܚܪܢܐ ܡܘܫܟܚܢ. ܚܕ ܡܢܕܝ ܐܚܪܢܐ ܡܘܫܟܚܢ. ܐܗܐ ܫܟܠܐ ܠܟܠܗ. ܐܝ ܐܠܗܝ، ܚܕܐ ܪܒܝ ܩܫܐ ܐܠܗܐ ܒܪܟ ܠܘܟ. ܚܕܐ ܠܐܟܐ. ܢܝܫܢ ܩܕ ܐܬܘܪ̈ܝܐ. ܐܬܘܪ̈ܝܐ. ܕܐܪܒܥܐ ܠܝܠܐ ܬܡܢܝܐ ܝܠܗ ܒܘܫ ܥܬܝܩܐ. ܥܬܝܩܐ. ܗܝ، ܗܘ ܟܚܒܐ ܕܡܪܝ ܬܡܢܝܐ ܩܘܢܓܝܬܐ. ܕܘܠܗ ܪܒܝ ܡܘܫܟܚ ܠܗ. ܡܢ ܩܘܪܒܐ ܓܪܫ ܠܗ. ܩܡ ܓܪܫܢ ܚܕܟܐ ܡܢ ܩܘܪܒܐ، ܚܕܟܐ ܦܝܫܐ. ܩܘܪܒܐ. ܪܒܝ ܬܘܚܡܬܝ. ܬܘܚܡܬܝ ܠܐܟܐ. ܕܘܢܐ ܐܘܦ ܐܩܠܬ̈ܐ. ܐܝ ܕܘܠܗ ܗܐ، ܓܢܘ ܓܢܕܟ ܝܠܗ، ܐܢ ܐܩܠܬ̈ܐ ܝܢܐ ܐܚܪܢܐ ܦܝܫܐ. ܐܗܐ ܡܙܒܘܛ ܝܠܗ ܝܢ ܐܠܗܐ ܐܪܥܐ ܦܝܫܬ ܠܗ، ܦܝܫܬ ܠܗ ܓܘܝܓܬܐ، ܠܐ ܐܪܥܐ ܦܝܫܢܐ ܓܘܝܓܐ ܐܚܟܝ. ܨܠܘܬܘ ܚܫܐ ܪܒܝ. ܐܩܠܬ ܡܠܟܐ ܕܝܢ، ܐܢܫܐ ܕܝܢ، ܐܘܡܬܐ ܕܝܢ. ܒܕ ܕܐܟܝ ܬܡܐ ܨܠܘܬܘ؟ ܗܕܝܐ ܐܢܐ ܒܢܚܠ ܬܡܐ ܐܚܘܢ ܓܢܝ. ܐܚܘܢ ܓܢܝ. ܐܟܐ ܗܠܒܬ ܒܚܙܝܐ ܝܬܘܢ ܠܐܟܐ ܝܠܗ ܡܝܐ، ܡܢ ܕܐܢܐ ܡܝܐ ܡܠܟܐ ܣܢܚܝܪ ܐܚܬܝ ܬܢܝ ܒܥܝܐ ܡܨܠܐ ܗܘܐ ܡܝܐ ܡܡܛܐ ܗܘܐ ܠܗ ܗܠ ܡܕܝܢܬܐ ܕܢܝܢܘܐ ܐܪܫܟܝܬܐ. ܥܒܝܕܐ ܝܗܘܐ ܚܕ ܩܢܠ ܠܐܟܐ ܒܟܠܗ ܒܟܐܦ̈ܐ، ܐܝܢܐ ܗܠܒܬ ܗܕܝܐ ܗܝܟ ܡܢܕܝ ܠܝܬ ܦܝܫܐ ܡܢܗ، ܟܠܗ ܦܝܫܐ ܝܢܐ ܬܠܝܚܐ، ܒܪܒܙܐ، ܪܘܦܐ ܓܘ ܕܐܢܐ ܡܝܐ ܘܬܠܝܩܐ. ܬܪܝ ܩܛܥ̈ܐ ܟܐܦ̈ܐ ܫܩܝܠܐ ܡܐܟܐ. ܬܪܝ ܩܛܥ̈ܐ ܟܐܦ̈ܐ ܕܡܐܟܐ ܫܩܝܠܐ. ܐܙ ܐܦܢ ܡܢܕܝܢ̈ܐ ܕܝܗܘܐ ܦܝܫܐ ܕܠܐ ܝܠܗ ܫܡܝܛܐ ܠܗ ܢܘܟܪܝܐ ܐܬܝ ܒܫܡܛܐ ܠܗ ܪܒܝ ܩܫܐ ܟܠܗ. ܐܝ ܒܠܐ ܒܠܐ. ܚܕ ܚܘܪܬܐ ܗܘܐ ܝܥܢܝ. ܐܢܝ ܝܠܗ ܠܡܣܘ، ܣܒܒ ܡܚܙܢ ܠܗ ܬܡܐ ܟܐܦܐ. ܪܘܒܢ، ܪܘܒܢ ܐܚܘܢܝ. ܪܒܝ ܩܫܐ، ܬܪܝ ܚܒܪ̈ܢܐ ܗܡܙܡ. ܡܘܕܝ ܝܠܗ؟ ܡܕܟܘܪܐ ܩܕ ܝܗܘܐ ܬܪܘܢܘܣ ܟܘܪܣܝܐ ܕܝܬܒ ܗܘܐ ܡܠܟܐ ܪܫ ܕܝܗ ܘܓܫܩ ܗܘܐ ܠܕܐܘܐ ܡܫܪܘܬ ܥܒܝܕܐ ܗܘܐ ܠܐܟܐ. ܘܡܬܪܢܐ ܓܒܢܐ ܝܗܘܐ ܪܫܐ ܕܐܪܝܐ. ܘܠܐܟܐ ܝܠܗ ܠܦܐ ܕܐܪܝܐ، ܐܝܕܐ ܕܐܪܝܐ. ܘܡܪܙܒܢ ܕܝܗ ܝܨܠܝ ܗܘܐ ܡܝܐ، ܘܠܐܟܐ ܝܠܗ ܫܪܝܬܐ ܕܡܪܗܝ ܗܘܐ ܫܪܝܬܐ ܡܢ ܕܝܬܒ ܗܘܐ. ܝܥܢܝ ܒܙܙܐ ܕܫܪܝܬܐ. ܬܪܝ ܒܚܙܝܐ. ܘܡܢ ܡܪܙܒܢܐ ܝܙܠܝ ܗܘܐ ܡܝܐ ܡܐܟܐ ܡܐܟܐ. ܗܠܒܬ ܗܘܐ ܠܗ ܬܪܝ ܠܦ̈ܐ، ܣܒܒ ܐܢܐ ܬܪܝ ܐܪ̈ܝܐ ܝܠܗ. ܐܪܝܐ ܡܐܟܐ ܘܐܪܝܐ ܡܘܕܘܚܐ. ܐܗܐ، ܐܘ ܕܘܠܗ ܠܐܟܐ. ܗܐ، ܪܫܐ ܕܐܪܝܐ. ܐܡܪܘܟ ܐܢܝ ܬܡܐ ܦܝܠܐ ܝܢܐ ܐܢܝ، ܗܕܝ. ܠܡܣܘ ܝܢܐ. ܚܙܝܬ ܟܐܦܐ ܓܘܪܐ ܠܡܣܘ ܪܫܐ ܘܫܟܠܗ ܩܝܡܝܬܐ ܕܡܠܟܐ. ܒܚܙܝܐ ܝܬ ܪܒܝ ܩܫܐ؟ ܗܐ. ܐܗܐ ܝܠܗ ܚܕ ܪܫܐ ܕܐܪܝܐ ܡܢ ܐܩܠܗ ܘܐܝܕܗ، ܐܢ ܐܝܕܬ̈ܐ، ܘܐܗܐ ܝܠܗ ܪܫܐ ܐܚܪܢܐ ܗܠܒܬ ܗܘܐ ܠܗ ܟܠܗ ܫܡܝܛܐ. ܫܡܝܛܐ. ܟܠܗ ܥܒܝܕܐ. ܡܝܬܝ ܠܗ ܠܐܟܐ ܟܡܝܪܐ. ܠܐܟܐ ܠܡܣܘ. ܐܝ، ܐܕܝ ܒܨܠܐ ܚܕ ܐܢܕ ܒܚܙܝܬܐ. ܢܐ ܪܒܝ ܩܫܐ ܬܡܐ ܓܪܘܫ. ܗܠܒܬ ܐܗܐ ܪܘܒܢ، ܐܗܐ ܪܘܒܢ ܝܠܗ، ܘܪܘܒܢ ܒܣ ܠܐ ܓܘܫ، ܠܐ ܓܘܫ ܪܘܒܢ، ܟܠܝ، ܠܐ، ܠܐ، ܠܐ. ܟܠܝ ܬܡܐ. ܡܚܙܝܐ ܝܬ ܪܘܒܢ ܠܐ ܟܠܟܠܝܐ، ܘܡܢ ܕܐܢܐ ܚܕ ܐܝܣܪܐ ܟܐܦܐ ܠܐ ܒܨܠܝܐ ܠܐܠܗܐ ܓܝܘܪܓܝܙܘܦ. ܗܠܒܬ ܗܘ ܠܐ ܝܠܗ ܒܫܡܥܐ ܠܢ، ܠܐ ܝܠܗ ܒܚܙܝܐ ܠܢ، ܣܒܒ ܪܒܐ ܪܚܩܐ ܝܘܚ. Приветствуем вас. ܟܠܗ ܘܠܐ ܙܐ، ܐܘܦ ܬܡܐ ܝܗܘܐ ܩܝܡܝܬ̈ܐ، ܫܟܠ ܕܡܠܟܐ. ܐܢܐ ܝܠܗ ܓܘ ܛܘܪܐ ܪܒܐ ܪܡܢܐ، ܗܠܒܬ ܗܝܟ ܚܕ ܠܐ ܡܨܐ ܕܐܣܩ ܚܕܝܐ ܐܕܝܘܡ ܝܘܡܐ ܡܛܐ ܠܕܐܢܐ ܡܢܕܝܢ̈ܐ، ܝܢ ܕܐܢܐ ܩܝܡܝܬ̈ܐ، ܝܢ ܕܐܢܐ ܫܘܦܢ̈ܐ. ܐܝܢܐ ܩܕ ܒܚܙܝܐ ܝܬܘܢ ܐܒܗ̈ܬܢ ܡܢܕܝܢ̈ܐ ܡܥܓܒܢ̈ܐ ܕܥܒܝܕܘ ܝܢܐ. ܐܢܝ ܟܠܗ ܒܙܙܐ ܥܒܕܝ ܗܘܘ ܝܢ ܚܡܪܐ ܝܢ ܡܠܚܝ ܗܘܘ ܫܪܝܬܐ ܓܘܗ. ܐܢܐ ܐܚܬܝ̈ܐ ܒܚܙܝܐ ܝܬܘܢ ܩܕ ܐܢܐ ܐܝܟܐ ܕܝܠܗ ܐܠܐ ܓܝܘܪܓܝܙܘܦ. ܒܚܙܝܐ ܝܬܘܢ ܩܕ ܐܢܐ ܟܘܪܬܐ، ܐܢܐ ܝܡܐ. ܗܠ ܕܐܣܩܝ ܓܘ ܪܫܐ ܕܝܗ، ܗܠ ܕܐܣܩܝ ܓܘ ܪܫܐ ܪܘܒܝܢ ܚܙܝ. ܟܠܗ ܗܠ ܕܐܣܩ ܠܕܗܘ ܟܐܦܐ ܥܠܝܐ، ܟܠܗ ܝܠܗ ܗܕܟܐ. ܟܠܗ ܓܠܘܠܐ. ܐܢܝ ܩܐ ܡܫܚܐ ܗܘܝܢܐ، ܩܐ ܚܡܪܐ، ܩܐ ܢܘܪܐ. ܚܡܪܐ ܗܘܝܢܐ، ܡܘ ܗܘܝܢܐ ܠܡ. ܘܠܐܟܐ ܒܚܙܝܐ ܝܬ ܪܘܒܝܢ ܠܐܟܐ، ܚܙܝ ܠܐܟܐ، ܚܙܝ ܠܐܟܐ ܥܠܠ. ܘܡܢ ܕܗܘ ܐܟܐ ܟܐܦܐ ܒܚܙܝܐ ܝܬ ܐܢܐ ܬܪܝ ܟܐܦ̈ܐ ܪܒܐ ܪܚܩܐ، ܚܕ ܐܟܐ، ܘܠܐܟܐ، ܘܠܐܟܐ. ܦܛܪܘܣ! ܝܠܗ، ܗܕܝ ܬܡܐ ܒܨܠܚ ܝܠܗ ܒܚܙܝܬܐ ܐܝܕܐ ܢܩܪܬܠܗ. ܦܛܪܘܣ! ܚܕ ܓܠܝܒܐ ܡܚܢ ܦܝܠ ܠܚܝܫܢ. ܦܛܪܘܣ! ܦܛܪܘܣ ܬܠܝܩܐ ܝܠܗ ܒܝܠ ܕܐܢܐ ܬܪܝ ܟܝܩ̈ܐ. Я знаю, знаю. Фотографируй нас, Петрус. ܗܕܝܐ ܓܪܫܚ ܠܗ ܒܐܩܠ، ܐܢܐ ܐܩܠܬܐ. ܐܚܘܢܝ. ܗܐ، ܡܒܝܘܢܐ ܝܠܗ ܬܡܐ، ܡܒܝܘܢܐ ܝܠܗ. ܐܗܐ ܡܒܝܘܢܐ ܝܠܗ ܪܫܐ ܒܚܙܝܐ ܝܬ. ܡܢ ܕܐܗܐ ܓܒܐ ܒܘܫ ܪܘܒܝܢ ܐܚܘܢܝ ܓܢܝ ܚܕܟܡܐ ܫܪܘܡܘܢ. ܐܘ ܐܢܫܐ ܕܠܐ ܒܚܝܠܐ ܕܐܠܗܐ ܡܢ ܕܐܟܐ ܢܦܠ ܠܗ ܐܘܦ ܩܛܥܬܐ ܠܐ ܚܙܐ ܠܗ. ܪܒܝ ܩܫܐ. ܫܟܝܪܐ ܫܡܐ ܕܐܠܗܐ. ܗܠܒܬ، ܗܠܒܬ ܡܠܟܐ. ܗܠܒܬ ܡܠܟܐ ܠܐ ܗܕܟܐ ܝܬܒ، ܡܢ ܕܗܘ ܓܒܐ ܐܚܪܢܐ ܝܬܒ. ܐܚܪ ܠܐ ܡܨܬ ܓܪܫܬܐ. ܐܝܩܪܐ ܩܬܘܟ، ܠܐ ܡܨܬ ܓܪܫܬܐ ܪܒܝ. ܫܚܬܐ ܕܐܩܠܐ ܕܡܠܟܐ ܣܢܚܪܝܒ. ܒܚܙܝܐ ܝܬܘܢ ܩܕ ܪܘܒܝܢ ܗܕܝܐ ܝܬܝܒܐ ܝܠܗ ܪܫ ܐܪܝܐ، ܐܗܐ ܝܠܗ ܪܫ ܕܐܪܝܐ، ܐܢܐ ܝܠܗ ܐܩܠܬ̈ܐ ܕܐܪܝܐ. ܒܚܙܝܐ ܝܬܘܢ، ܘܐܗܐ ܝܠܗ ܪܫܐ ܕܐܪܝܐ ܐܚܪܢܐ ܡܢ ܓܒܐ ܐܚܪܢܐ ܕܡܠܟܐ، ܘܝܠܗ ܐܩܠܬ̈ܐ، ܐܝܕܬ̈ܐ ܒܠܟܐ. ܐܘܦ ܐܢܐ ܓܘܢܩ̈ܐ ܚܡܬ̈ܐ ܪܒܝ ܩܫܐ ܝܫܐ ܡܢܝܗܝ ܟܗܢܐ ܕܥܘܡܪܐ ܕܡܪܝ ܝܘܣܦ ܓܘ ܐܪܒܝܠ، ܥܡ ܒܪܘܢܐ ܕܚܬܝ ܘܒܪܘܢܐ ܕܐܚܘܢܝ ܘܦܛܪܘܣ ܘܡܝܩܪܐ ܐܠܟ ܓܝܘܪܓܝܙܘ ܐܬܝܐ ܝܢܐ ܡܢ ܟܪܣܢܘܕܪ ܡܢ ܪܘܣܝܐ. ܟܘܡܐ ܡܚܢܐ ܒܨܠܝܐ ܡܢ ܕܐܗܐ. ܐܢܐ ܡܝ̈ܐ ܟܦܫܝ ܠܐܟܐ ܒܚܙܝܐ ܝܬ. ܐܝ ܪܒܝ ܩܫܐ ܗܕܐ، ܗܕܐ ܨܠܝ. ܐܩܠܬ̈ܐ ܡܬܘܠܐ ܗܕܟ. ܠܐ ܗܕܐ ܪܘܒܝܢ. ܪܘܒܝܢ. ܐܘܐ ܚܕ. ܐܘܐ ܚܕ ܨܠܝ ܠܗ. ܐܝܢܐ ܟܠܝܬܢ ܪܘܒ. ܫܒܘܩ ܠܗ ܪܒܝ ܩܫܐ، ܫܒܘܩ ܠܗ. ܬܠܬܐ ܚܕ ܢܦܠ ܒܘܫ ܨܦܝܝ ܡܢ ܬܪܝ ܢܦܠܚ. ܠܐ، ܒܨܠܐ، ܒܨܠܐ. ܠܐ، ܘܓܒ ܣܘ ܨܠܝ ܠܗ، ܨܠܝ ܠܗ، ܪܒܝ قشا ܨܠܝ ܠܗ. ܨܠܝ ܠܗ، ܨܠܝ ܠܗ. ܠܐ ܝܢܐ ܒܣܦܪܐ ܚܕ ܓܠܕܐ ܨܠܝ ܗܘܐ. ܚܙܝ ܓܘ ܡܘܕ ܟܠܝ ܕܡܝܚܢܐ ܪܒܢܐ ܕܒܝܬܐ ܕܡܕܢܚܐ. ܚܙܝ ܡܘܓܐ ܩܬܝ ܢܩܝܪܢܐ ܓܘ ܟܐܦܐ. ܐܝܟ ܚܕ ܡܢܕܝ، ܐܝܟ ܫܘܦܐ ܕܡܚܐ، ܐܝܟ ܩܪܒܬ. ܐܕܝܐ ܠܐܟܐ ܒܚܙܚ ܕܐܟܝ ܪܒܢܐ ܕܒܝܬܐ ܕܡܕܢܚܐ ܡܝܚܢܐ. ܚܙܝܡܘܢ ܓܘ ܡܘܕ ܕܘܟܢ̈ܐ. ܚܙܝܡܘܢ. ܕܘܟܐ ܕܡܚܬܐ. Вот эту рамку сними, смотри, как чётко вытесана рамка. А вон рука, смотри, рука осталась. Ага, я вижу. А? Рука вон. Вот показывает, он держит посох или что. Вот, Рубен. ܐܝܐ ܝܠܗ ܡܢ ܣܡܠܐ، ܐܘܐ ܝܠܗ ܚܙܝ ܟܘܣܝܬܐ ܕܡܠܟܐ. ܡܠܟܐ. ܡܠܟܐ ܐܝܢܐ ܕܘܠܗ. ܐܘܐ ܝܠܗ ܒܦܝܦܠܓܐ، ܐܘܐ ܝܗܘܐ ܐܠܗܐ. ܣܒܒ ܩܪܢܐ ܐܝܬ ܗܘܐ ܥܠ ܪܫܗ. ܕܝܠܗ ܢܝܫܢ ܩܕ ܩܪܢܐ ܐܝܬܢ ܬܠܬܐ. ܘܐܘ ܐܚܪܢܐ ܝܗܘܐ، ܐܘ ܐܚܪܢܐ ܝܓܢ ܡܠܟܐ، ܚܙܝ ܡܢܝ ܝܠܗ ܚܡܘܕܝ ܓܪܝܫܐ. ܘܥܠ ܐܝܕܐ ܕܡܠܟܐ ܐܝܬܢ، ܓܘ ܐܝܕܐ ܕܡܠܟܐ ܐܝܬܢ ܚܘܛܪܐ. ܚܘܛܪܐ. ܐܗܐ. ܕܘܝ ܠܗ ܐܝܕܗ ܚܘܛܪܐ. В левой руке. ܗܝ، в левой руке ܚܕ ܚܘܛܪܐ ܒܨܠܝܐ. А в правой? ܗܝ، ܐܢܝ ܐܪ̈ܝܐ ܝܢܐ ܚܘܬܐ ܕܐܩܠܝܗܝ. ܚܙܝ ܡܢ ܕܘܢܐ ܒܨܠܝܐ، ܡܢ ܬܘܦܪܐ ܘܡܢ ܕܐܢܝ ܬܪܝ. ܗܝ. عربي يعني. ܐܚܬܐ ܠܐܟܐ ܕܘܠܗ ܐܝܬܢ ܐܪܝܐ ܐܚܪܢܐ ܡܢ ܚܘܬܐ ܕܐܩܠܐ ܕܪܝܫܐ. ܐܘ ܐܚܪܢܐ ܡܠܟܐ ܕܘܠܗ ܡܢ ܝܡܝܢܐ ܟܠܝܐ. ܗܠܒܬ ܪܫܗ ܠܝܬܢ، ܐܚܟܝ ܐܝܕܬܗ ܒܚܙܝܐ ܝܘܚ ܘܠܒܫܬܐ ܒܚܙܝܐ ܝܘܚ. Ты видишь, вот это? Я только что вот это. ܐܘܗܐ ܝܠܗ، ܐܢܝ ܗܐ ܝܢ ܐܝܬ ܗܘܐ ܟܘܣܝܬ̈ܐ ܒܪܝܫܐ ܕܝܢ ܒܕܪܫܐ ܕܐܢܫ̈ܐ، ܐܢܝ ܝܗܘܐ ܐܢܫ̈ܐ ܪ̈ܘܚܢܝܐ، ܝܥܢܝ ܐܠܗܐ. ܐܝ، ܐܢܝ ܐܚܪܢܐ ܗܕܟܐ ܝܢ ܣܝܠܝܢܕܪ ܐܝܬ ܡܪܐ ܝܢܐ ܝܢ ܐܝܬ ܗܘܐ ܒܪܝܫܐ، ܐܢܝ ܩܪܢܐ ܝܢܐ ܠܐ؟ ܩܪܢܐ. ܐܢܝ ܝܗܘܐ ܕܐܢܫ̈ܐ ܪ̈ܘܚܢܝܐ ܕܗܘ ܙܒܢܐ. ܚܙܝܡܘܢ. ܐܘ ноги какие. Ноги вот. Ну, самое главное, сделано картиной. ܐܘ ܡܠܟܐ ܝܠܗ ܕܒܝܩܐ ܚܕ ܡܢܕܝ ܒܐܝܕܗ ܗܕܟܐ. И на нём уже вырубал. Как бы выровняли, на нём вырубали. ܒܠܟܐ ܕܒܝܩܐ ܝܠܗ ܡܚܕ ܐܝܬܢ ܚܘܒܐ ܕܒܝܩܐ ܝܠܗ. ܚܘܒܐ ܕܒܝܩܐ ܝܠܗ. ܚܘܒܐ، ܚܘܒܐ. ܒܠܣܘ ܠܪܝܫܐ ܕܚܘܒܐ. ܘܗܕܟܐ ܓܒܐ ܝܗܘܐ ܗܕܝܐ ܐܢܐ ܐܬܢ ܚܕ ܦܪܨܘܦܐ ܝܘܚ، ܩܬܢ ܐܘ ܕܝܢ ܓܪܝܫܐ ܝܠܗ. ܚܕ ܩܬܘܟ ܓܪܝܫܐ ܠܐ ܓܒܐ. ܗܪ ܐܗܐ ܦܬܘܟ ܕܒܝ ܠܗ ܐܝܠܢܐ ܕܚܝܘܬܐ. ܐܗܐ. ܒܒܣܡܘܬܐ ܕܘܠܗ ܐܬܐ ܠܢ ܡܛܝܚ ܓܘ ܕܗܘܟ. ܐܬܘܪ̈ܝܐ ܕܐܢܝ ܢܘܗܕܪܐ. ܒܚܕ ܚܕܟܡܝܘܬܐ، ܒܚܕܪܐ، ܒܒܣܡܘܬܐ، ܓܢܣ ܚܙܐ ܠܢ، ܚܕܝ ܠܢ، ܒܟܐ ܠܢ، ܐܢ ܚܙܝ ܩܝܘܡܝܬ ܚܙܐ ܠܢ. ܐܕܝܐ ܡܛܝܚ ܠܕܗܘܟ. ܕܐܟܝ ܐܡܪܢ ܢܘܗܕܪܐ. ܠܐܟܐ ܐܬܘܪ̈ܝܐ ܒܚܝܐ ܝܢܐ، ܠܐܟܐ ܚܝܐ ܝܢܐ ܒܒܝܬܘܬܐ ܕܐܘܚܙܡܢܐ ܕܒܫܐ ܣܡܢܘ، ܟܘܪܝܐܦܝܣܩܘܦܐ ܕܥܘܡܪܐ ܕܡܪܬܝ ܡܪܝܡ، ܡܘܣܟܘܐ، ܪܘܣܝܐ. ܡܫܚ ܐܪܚܐ.